ວິທີລ່ອງງົວໃຫ້ມາບ່ອນທີ່ເຮົາຈະຜູກໄວ້ເນາະ ແບບບໍ່ຕ້ອງຍ່າງເກັບເອົາເທື່ອລະໂຕ ເທື່ອລະໂຕ. ມາແລ້ວໂຕໜຶ່ງ ໂຕໜຶ່ງ. ໂອ້ ກຳລັງມຸ່ງໜ້າມາແລ້ວ. ເອີ ນີ້ ກິນ ກິນ ມາເລີຍ. ຈັບຜູກ ຈັບຜູກໂລດບາດນີ້. ນີ້ ງົວຫຼາຍໂຕແບບນີ້ຕ້ອງໃຊ້ວິທີນີ້ພີ່ນ້ອງ. ນີ້ ມັນຈັ່ງບໍ່ເມື່ອຍຕົວເອງ. ພາກັນມາເຕັມໝົດເລີຍ. ຜູກສຳເລັດເປັນທີ່ຮຽບຮ້ອຍພີ່ນ້ອງ. ຜູກໃສ່ແຕ່ລະໄຮ່ແຕ່ລະໄຮ່ ໄຮ່ໃດເຕັມກະຍ້າຍໄປໄຮ່ອື່ນ ມັນເປັນພຸ້ນເຂົ້າ.